ନମସ୍କାର ଆଜ୍ଞା। ଆପଣଙ୍କର ନାଁ? ମୋର୍ ନାଁ ସରୋଜ ନାୟକ ସାର୍। ସରୋଜ ନାୟକ। ଆପଣ କେନ୍ନୁ ଆଇଛନ୍? ମୁଇଁ ଆଇଛେଁ କୁଶପାଲିରୁ ସାର୍। କୁଶପାଲିରୁ। ଆଚ୍ଛା, କୁଶପାଲି କେନ୍ ପାଖ କୁଶପାଲି? ଇଟା ଲାଠୋର କୁଶପାଲି। ଲାଠୋର କୁଶପାଲି। ଆପଣଙ୍କର ସମସ୍ୟାଟା କାଣା ହେଇଥିଲା? ମୋର୍ ସମସ୍ୟା ଠିକ୍ କରି ଦେଖୁନ୍, କରି। ଚେନ୍ନାଇରେ ଥିଲେ ଆରୁ ଚେନ୍ନାଇରେ। ଗାଡ଼ି ଚଲଉଥିଲେ, ହାତ ଗୋଡ଼ ଝୁନଝୁନି ମାରଲା। ହଁ। ଆରୁ ନି ଚଲୁଛେ ବୋଲି ଉତରଲେ। ହଁ। ଉତରଲେ ଆର୍ ପଡ଼ିଦେଲେ, ଶୁଇଦେଲେ। ହଁ। ସେ ବେଲୁ ଖାନା ପିନା ବି ନାଇଁ ଖାଇ, ସେ ମାଲିକକେ କହିଲେ, ଏନ୍ତା ସେନ୍ତା ଲାଗୁଛେ ବୋଲି, ସେ ମେଡିକାଲକେ ନେଲେ, ଚେକ୍ କଲେ। ସେ ମେଡିକାଲ ଫିରେଲେ, ଆର୍ ଗୁଟେ ଥି ଫେର୍ ନେଲେ, ନି ଭଲ୍ ହେଲାକେ, ମୁଇଁ ଘର୍ ଯାଏସି ବେଲେ ଆର୍ ପଲେଇ ଆସ୍ଲେ। ତାପରେ? ତାପରେ ଗାଡ଼ି ବସେଇଦେଲେ। ଗାଡ଼ି ବସେଇଦେଲେ, ଛୁଟେ ଛୁଟେ ହଉଥିଲା ନା, ଘିଲେ ଘିଲେ। ଯେ ଟିକେ ଚଲୁଥିଲା, ହୋସ୍ ବି ଥିଲା। ଟିକେ ଟିକେ ହାତ ଆଉ ଗୋଡ଼ ଚଲୁଥିଲା। ହଏ, ଚଲୁଥିଲା। ବିପି ହାଇ ହେଇକରି ତାଙ୍କୁ ପାରାଲାଇସିସ୍ ହେଇଯାଇଥିଲା। ହଏ, ହଏ। ଯେ ଆସିଗଲା ବିଜୟୱାଡ଼ା ନେ ହୋସ୍ ବୁଡ଼ିଗଲା। ବିଜୟୱାଡ଼ା ତାଙ୍କର ହୋସ୍ ବିଗିଡ଼ି ଗଲା। ହଏ, ତାପରେ ଫୋନ୍ କଲେ, ମୋର୍ ହୋସ୍ ବୁଡ଼ଲା ନା, ତୁଇ କାହା କାହାକେ କହିଦେ, କେନେ ଉତରେଇ ଦେବି, ସେଠିକି ଆନି ଆବ ବୋଇଲି। ହଁ। ଯେ ଆମେ ବେନୁ ଡାଇରେକ୍ଟ ଗାଡ଼ି ଏ ନା, ହଁ। ଟିଟଲାଗଡ଼ ନେ ଉତରବେ ବୋଇଲୁ। ହଁ। ଟିଟଲାଗଡ଼ ନେ ତମେ ଉତରେଇ ଦେବ, ଆମେ ଯାଇଥିଲେ ତ ଉତରାମୁ, ନି ପାରି, ଯଦି ନି ଯିମୁ ବୋଇଲେ ଉତରେଇ କରି ବସେଇ ଦେଇଥିବ ବୋଇଲେ। ସେଥିରୁ ଟିଟଲାଗଡ଼ ନୁ ଧରି ଆଇଲୁ। ଟିଟଲାଗଡ଼ ଆନିକରି କେନ୍ ନେଲେ? ରାୟପୁର ନେଲୁ। ରାୟପୁର ନେଲେ। ରାୟପୁରରେ ତାଙ୍କୁ ସିଟି ସ୍କାନ୍ କନୁ, ଭର୍ତ୍ତି କର ବେଲା କି ନି, କି ଭର୍ତ୍ତି କରା ନି ଲାଗେ ବୋଲିକା କହିଲେ। ତାଙ୍କୁ ଘରକେ ଧରି ଆଇଲୁ। ପାରାଲିସିସ୍ ହେଇଯାଇଛି ବୋଲି କୁହାଯାଇଛି। ହଏ, ଭେନ୍ ଖରାପ ହେଇଯାଇଛି। ହଁ, ମୁଣ୍ଡରେ ଭେନ୍ ଖରାପ ହେଇଯାଇଛି। ତ ଯେନ୍ ଦିନେ ଆମର ଇଲେକ୍ଟ୍ରୋହୋମିଓପାଥି ଟ୍ରିଟମେଣ୍ଟ ଲାଗି ଆପଣ ଝରିଆଲକୁ ଆସିଲେ, ଝରିଆଲକୁ ଆସିଲା ପରେ ପେସେଣ୍ଟର ହୋସ୍ ଥିଲା କେଁ? ନି ଥାଇ ହୋସ୍। ହୋସ୍ ନାଇଁ ଥାଇ? ନି ଥାଇ, ହୋସ୍ ନି ଥାଇ। ତାକୁ ଆମେ ବହି କରି ଆନିଥିଲୁ। ହଏ। ହାତ ଆଉ ଗୋଡ଼ ତାଙ୍କର ଚଲୁଥିଲା କି? ନି ଚଲୁଥିଲା। ନାଇଁ ଚଲୁଥିଲା। ଗୋଟେ ସାଇଡ୍ ତାଙ୍କର ଖାଇ ସାଇଡ୍ ପଡ଼ି ଯାଉଥିଲା ହାତ। ପଡ଼ି ଯାଉଥିଲା। ସେ କଥା ହେଇ ପାରୁଥିଲେ କି? ନାଇଁ, କଥା ହଉଥିଲେ, ସ୍ୱର ନି ଥାଇ। ସ୍ୱର ନାଇଁ। ଲୋକ୍ ନି ଚିହ୍ନି। ନି ଚିହ୍ନୁଛି ନା, ଯେନ୍ ମତେ ବି ଭାଷା। ଏବେ ଆପଣଙ୍କୁ କେମିତି ଲାଗୁଛି ଆଜ୍ଞା? ଏବେ ଟିକେ ଭଲ ଲାଗୁଛି। ଆମେ 10 ଦିନ ହେଲା ଆପଣଙ୍କୁ ଇଲେକ୍ଟ୍ରୋହୋମିଓପାଥି ମେଡିସିନ ଦେଇଛୁ। ହଁ। କୌଣସି ଆପଣଙ୍କୁ ଏଲୋପାଥି ମେଡିସିନ ଦିଆ ହେଇছে କି? ନାଇଁ ଦିଆ। ନାଇଁ ଦିଆ। କେବଳ ଆମେ ଏଇ ସବୁ ଲିକ୍ୱିଡ ମେଡିସିନ ମାନେ ଦିଆ ହେଇଛି। ସବୁ ପାଣି ମେଡିସିନ ଦିଆ ହେଇছে। ହଁ। ସବୁ ଆପଣ ପାଣିରେ ଡାଲିକି ଖାଉଛନ୍। ହଁ। କୌଣସି ଆପଣଙ୍କୁ ଏଲୋପାଥି ନାଇଁ ଦିଆ ହେଇ। ହଁ। ଆମେ ଯେନ୍ ମେଡିସିନ ଦେଇଛୁଁ, ସେ ମେଡିସିନ ବୁନ୍ଦ ବୁନ୍ଦ କରି ଆପଣ ବାରମ୍ବାର ଖାଉଛନ୍। ହଁ, ହଁ। ଇ ମେଡିସିନ ଖାଇଲା ପରେ ଆପଣଙ୍କୁ ଫିଟ୍ ଲାଗୁଛେ? ହଁ। ଆଗକୁ ଆଶା ଲାଗୁଛେ ଆପଣ ଆଗକୁ ଠିକ୍ ଥିବେ ବୋଲି? ହଁ। ଏବେ ଚାଲିକରି ଟିକେ ଦେଖୁନ୍, ଟିକେ ଦେଖୁନ୍। ଏବେ ଚାଲିଛେ, ଚାଲି ଗେଟ୍କୁ ଛୁଇଁ କରି ରଖନ୍ତୁ, ଦେଖି। ଆପଣ 10 ଦିନ ଆଗରୁ ଚାଲି ନି ପାରୁଥିଲେ, ଆପଣ ଯାଉନ୍। ହଁ, ନି, ଏନ୍ତା ନି ଚାଲୁଥିଲେ, ଗିରଲେ ବି। ସେଦିନ ତ ଦୁଇ ଜଣ ଧରିକି ଟେକି କରି ଆଣିଥିଲେ। ହଁ, ଟେକି କରି, ବୋହି ଆନଲା ବାଗିଆ। ବୋହି ଆଣିଥିଲେ।